ଆପଣମାନକେ ତ ଇଟା ଷ୍ଟକ୍ ବାବଦରେ ବତେଇଦେଲି। ଆମର୍ ଠାନ୍କେ ଯେନ୍ ଲେଟେଷ୍ଟ ମୋବାଇଲ୍ ଆସିଛେ, ସେତାର ତ ଲାଇଭ୍ ଡେମୋ ଆମର୍ ପାଖେ ଅଛେ, ଆପଣକେ ଓପେନ୍ କରିକି ଡାଇରେକ୍ଟ ଦେଖେଇ ପାରମି। ଆପଣ ବି ଯେନ୍ଟା ଆସିକିରି ଷ୍ଟକ୍ ଦେଖିପାରବେ ଆମର୍ ନେ। ଇଟା ସେ ମୋବାଇଲ୍ ଯେନ୍ଟାକି ଆମର୍ ସାମସଙ୍ଗର A07 5G, ଆପଣମାନକେ ଦେଖେଇ ଦଉଛେଁ। ଇ ଗୁଟେ ଭିଡ଼ିଓରେ ଆପଣମାନେ ସବୁବେଲେ ଦେଖିପାରବେ, ଇଟା A07 ଏ। ଆଉ ଯେ କେନ୍ତା ଦିଶୁଛେ, ଇଟା ତ ଫାର୍ଷ୍ଟ ଟାଇମ୍ ଲାଗି 6000 mAhରେ ବନେଇଦେଲା ସାମସଙ୍ଗ, ଯେନ୍ଟାକି ଏମୋଲେଡ୍ ଡିସପ୍ଲେ ସହିତ ଆପଣଙ୍କର 50 ମେଗାପିକ୍ସେଲର ଡୁଏଲ୍ ସେଟଅପ୍ରେ ଅଛେ ଦେଖୁନ୍। ଆଉ ଫୋନ୍ କିଛି ଏନ୍ତା ଦିଶୁଛେ, ଆପଣମାନକେ ଇତାର ସିନେମାଟିକ୍ ସଟ୍ରେ ବି ଦେଖେଇଦେମି ଯେ ଫୋନ୍ କେନ୍ତା ଦିଶୁଛେ। ଏମୋଲେଡ୍ ଡିସପ୍ଲେ ଦେଇଦେଇଛେ, ଆଉ ଏ ଫୋନ୍ କିଛି ଏନ୍ତା ଦିଶୁଛେ। ଆପଣମାନେ ଯଦି ଇଟା ବି ନେବାର୍ ଲାଗି ଚାହୁଁଛନ୍, ଆମର୍ ଏଠାନେ ଭିଜିଟ୍ କରୁନ୍, ଶ୍ରୀ ଗଣେଶ ମୋବାଇଲ ପ୍ରିମିୟମକେ ଇଟା ନେଇପାରବେ। ପ୍ରିମିୟମ ହ୍ୟାଣ୍ଡସେଟ୍ ସବୁ ଏଠାନେ ଆପଣମାନେ ଦେଖିପାରୁଥିବେ, ଆଭେଲେବୁଲ୍ ଆମର୍ ପାଖେ ଅଛେ। ଆଉ ଯେ ଇତାର ତ ଏତ୍କି କ୍ୱାଲିଟି ଅଛେ, ଆଉ ଯଦି ଫାଇନାନ୍ସ ବି କରୁଛନ୍, ସବୁ ମୋବାଇଲ ସହିତ ଇ ମୋବାଇଲ ବି ଫାଇନାନ୍ସ ହେଇପାରବା, ଆପଣ ଇଜିଲି ନେଇପାରବେ। ତ ଭିଜିଟ୍ କରୁନ୍ ଶ୍ରୀ ଗଣେଶ ମୋବାଇଲ ପ୍ରିମିୟମ।